ܐܣܩܝܠ ܠܟܝܢ ܐܣܩܝܠ، ܣܕܪܐ ܬܫܥܝܐ، ܠܫܢܐ ܣܘܪܝܝܐ، ܡܠܘܐܐ ܙܒܢܐ ܕܩܐܡ. ܡܘܚܒ̈ܝ، ܕܪܣܐ ܕܥܒܪ ܐܡܝܪܢ ܡܫܘܪܚ ܠܢ ܙܒܢܐ ܕܥܒܪ. ܐܡܝܪܢ ܙܒܢܐ ܕܥܒܪ ܟܐ ܡܩܣܡ ܠܬܠܬܐ ܦܪ̈ܨܘܦܐ، ܦܪܨܘܦܐ ܩܕܡܝܐ ܘܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ. ܦܪܨܘܦܐ ܩܕܡܝܐ ܐܡܝܪܢ خطوات ܕܝܗ ܕܐܟܝ ܕܗܘܝܐ ܦܝܫܐ ܙܠܡܐ ܒܬܘ بدل فتح ܘفتحة ܐܝܢ ܕܐܡܝܪ ܗܘܐ ܠܝ ܬܡܠ، ܘܐܦ ܐܝܐ ܦܝܫܐ ܙܠܡܐ ܬܘ. ܐܝܐ ܦܝܫܐ ܫܠܝܬܐ ܢܘܢ ܦܬܚܐ ܢܘܢ، ܐܦ ܐܝܐ ܫܠܝܬܐ ܢܘܢ ܦܬܚܐ ܢܘܢ. ܕܐܟܝ ܦܪܨܘܦܐ ܬܪܝܢܐ ܡܘܚܒ̈ܝ ܐܡܝܪܢ ܫܠܝܬܐ ܒܬܘ، ܫܠܝܬܐ ܒܬܘ ܝܘܕ، ܫܠܝܬܐ ܒܬܘܢ ܘܫܠܝܬܐ ܒܬܝܢ. ܦܪܨܘܦܐ ܬܠܝܬܝܐ كلمة فعل أصلي، فعل أصلي، وزائدا ܒܬܪ ܕܐܟܝ ܕܐܡܪܚ ܦܬܚܐ ܒܬܘ، ܒܬܪ ܕܐܟܝ ܦܥܠܐ أخير ܕܝܗ ܘܘ ܕܠܐ ܩܪܝܐ، ܘܦܥܠܐ ܝܘܕ ܣܝܡܐ ܪܝܫܐ ܕܝܗ ܕܠܐ ܩܪܝܐ، ܐܝܓܗ ܒܕܐܟܝ ܙܒܢܐ ܕܩܐܡ. ܙܒܢܐ ܕܩܐܡ ܒܢܘܢܝ ܒܢܬܝ ܐܦ ܗܘ ܟܐ ܡܩܣܡ ܠܬܠܬܐ ܦܪ̈ܨܘܦܐ. ܦܪܨܘܦܐ ܩܕܡܝܐ، ܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ. ܦܪܨܘܦܐ ܩܕܡܝܐ، ܟܠ ܦܪܨܘܦܐ ܟܐ ܡܩܣܡ ܠܚܕܢܝܐ ܘܟܐ ܡܩܣܡ ܠܣܓܝܐܢܝܐ. ܘܟܠ ܚܕܢܝܐ ܙܐ ܟܐ ܡܩܣܡ ܠܕܟܪܢܝܐ ܘܟܐ ܡܩܣܡ ܠܢܩܒܬܢܝܐ. ܘܗܪ ܗܕܟ ܟܠ ܣܓܝܐܢܝܐ ܟܐ ܡܩܣܡ ܠܕܟܪܢܝܐ ܘܟܐ ܡܩܣܡ ܠܢܩܒܬܢܝܐ. ܙܒܢܐ ܕܩܐܡ معنى ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܕ ܦܘܠܚܢܐ ܕܩܝܡܬ ܒܕܝܗ ܕܝܗ ܝܢ ܒܬܪ ܕܝܗ. قائم ܐܘ ܕܥܬܝܕ. ܝܠܗ ܚܕ ܦܘܠܚܢܐ ܕܩܝܡܬ ܐܢܬ ܒܕܝܗ ܕܝܗ ܝܢ ܒܬܪ ܕܝܗ. ܘܐܝܬܠܢ ܚܕܟܡܐ خطوات، ܐܢܐ خطوات ܡܒܝܢܐ ܠܢ ܚܙܚ ܐܝܡܐ ܡܢܝܗܝ ܝܠܗ. ܚܙܚ ܐܝܡܐ ܡܢܝܗܝ ܝܠܗ. ܕܝܗ ܒܬ ܐܚܢܝ خطوة ܩܕܡܝܐ ܝܠܗ ܦܪܨܘܦܐ ܩܕܡܝܐ، ܕܝܗ ܒܬ ܥܒܕܚ ܠܗ ܣܘܪܥܦܐ ܕكلمة ܦܠܚ. ܦܠܚ. كلمة، ܒܬ ܥܒܕܚ ܣܘܪܥܦܐ ܕكلمة ܦܠܚ ܡܦܚܠܬܐ. كلمة ܦܠܚ ܒܬ ܥܒܕܚ ܠܗ ܣܘܪܥܦܐ ܥܡ ܙܒܢܐ ܕܥܒܪ. ܐܝܐ ܚܙܚ ܚܕܟܡܐ خطوات ܒܬ ܥܒܕܚ ܒܕܝܗ، ܐܚܢܝ ܕܥܒܕܚ ܠܗ ܙܒܢܐ ܕܥܒܪ. ܕܝܗ ܒܬ ܥܒܕܚ ܐܚܢܝ ܦܠܚ ܐܡܪܢ. ܦܝܫܐ ܦ ܠܚ. ܘܐ ܦܠܚ ܢܐ. ܦܠܚܢܐ. ܡܘܚܒ̈ܝ، ܐܝܐ ܦܠܚܢܐ ܕܝܗ ܡܐܝܟܐ ܝܠܗ؟ ܐܝܐ ܦܠܚܢܐ ܝܠܗ ܩܢܘܢܐ ܕܕܟܪܐ ܥܠܝܗܘܢ. ܩܢܘܢܐ ܕܕܟܪܐ ܥܠܝܗܘܢ بدل ܕܐܡܪ ܗܘܐ ܠܢ ܐܟܐ ܙܠܡܐ ܬܘ، ܐܝܐ ܝܠܗ ܛܐ ܙܒܢܐ ܕܥܒܪ. ܐܚܢܝ ܒܬ ܐܡܪܚ ܐܚܢܝ ܐܢ ܡܚܘܠܚ ܠܗ ܐܝܐ ܠܐܢܐ ܛܐ ܕܦܝܫܐ، ܦܢܐ ܛܐ ܕܦܝܫܐ ܙܒܢܐ ܕܩܐܡ. ܕܐܟܝ ܥܒܝܕܐ ܠܢ خطوات ܐܟܐ ܡܕܝܐ ܠܢ. ܐܝܬܠܢ ܩܢܘܢܐ ܕܕܟܪܐ ܥܠܝܗܘܢ. ܩܢܘܢܐ ܕܕܟܪܐ ܥܠܝܗܘܢ كلمة ܦܠܚ ܡܘܕܝ ܝܠܗ؟ ܩܢܘܢܐ ܕܕܟܪܐ ܥܠܝܗܘܢ ܕܐܟܝ ܝܠܗ؟ ܝܦܐ بداية أول ܐܬܘܬܐ ܗܘܝܐ ܙܩܦܐ، ܘثاني ܐܬܘܬܐ ܗܘܝܐ ܙܠܡܐ ܝܢ ܦܬܚܐ. ܒܣ أكثرية ܡܐ ܥܕܢܐ ܝܠܗ ܙܠܡܐ، ܒܣ ܐܝܐ ܝܠܗ ܦܬܚܐ. أول خطوة ܝܦܐ لازم ܗܘܝܐ بداية الكلمة ܙܩܦܐ، ܘثاني كلمة ܗܘܝܐ ܙܠܡܐ ܝܢ ܦܬܚܐ، ܘثالث ܫܠܝܬܐ. ܐܝܐ ܩܢܘܢܐ ܕܕܟܪܐ ܥܠܝܗܘܢ ܒܬ ܐܬܐ ܡܢ ܬܠܬ ܐܬܘܬ̈ܐ. أول واحد ܬܘ ܙܩܦܐ، ثاني واحد ܬܘ ܙܠܡܐ ܝܢ ܦܬܚܐ، ܘخطوة ܕܬܠܬܐ ܝܦܐ ܗܘܝܐ ܫܠܝܬܐ. ܡܙܝܕܚ ܐܚܢܝ ܢܐ ܪܝܫܐ ܦܝܫܐ ܐܝܐ ܛܡܐ ܛܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. لازم ܝܦܐ ܗܘܝܐ ܡܢ ܬܠܬ ܐܬܘܬ̈ܐ. ܐܢ ܬܠܬ ܐܬܘܬ̈ܐ ܘܩܕܡܝܬܐ ܗܘܝܐ ܙܩܦܐ، ܘܬܪܬ ܗܘܝܐ ܙܠܡܐ ܝܢ ܦܬܚܐ، ܘܐܬܘܬܐ ܫܠܝܬܐ ܘܕܬܠܬܐ. بدل ܙܒܢܐ ܕܥܒܪ ܐܡܪܢ ܬܘ ܙܠܡܐ، ܐܝܐ ܡܐ ܥܒܕ ܠܢ؟ ܡܬܒ ܠܢ ܐܢܐ ܐܝܕܝ ܠܢ ܐܟܐ ܕܝܠܗ ܛܐ ܙܒܢܐ ܕܩܐܡ. ܙܒܢܐ ܕܩܐܡ. ܐܝܐ ܦܠܚܢܐ ܒܬ ܥܒܕܢ ܠܗ ܛܐ ܢܩܒܬܢܝܐ. ܡܐ ܦܝܫܐ ܡܘܚܒ̈ܝ؟ ܦܠܚܢܐ. ܦܠܚܢܐ. ܐܝܐ ܛܐ ܕܟܪܢܝܐ ܦܠܚܢܐ، ܛܐ ܒܪܬܐ ܦܝܫܠܗ ܦܠܚܢܐ. ܕܐܟܝ ܥܒܝܕܐ ܠܝ ܦܠܚܢܐ ܡܘܚܒ̈ܝ؟ ܐܝܬܠܢ ܩܢܘܢܐ ܕܢܩܒܐ ܥܠܝܗܘܢ. ܩܢܘܢܐ ܕܢܩܒܐ ܥܠܝܗܘܢ. ܕܐܟܝ ܕܥܒܕܚ ܢܝ؟ ܒܬ ܥܒܕܚ ܠܗ ܡܢ ܬܠܬ ܐܬܘ̈ܬܐ ܐܝܕܝܐ. ܡܢ ܬܠܬ ܐܬܘ̈ܬܐ ܐܝܕܝܐ. ܐܬܘܬܐ ܩܕܡܝܬܐ ܒܬ ܐܬܝܐ ܙܩܦܐ، ܘܐܬܘܬܐ ܕܬܠܬܐ ܒܬ ܐܬܝܐ ܙܩܦܐ، ܘܦܠܓܝܬܐ ܒܬ ܗܘܝܐ ܫܠܝܬܐ. ܦܠܓܝܬܐ ܒܬ ܗܘܝܐ ܫܠܝܬܐ، ܘܒܕܠ ܙܠܡܐ ܬܘ ܦܝܫܐ ܐܠܦ ܐܢܐ. ܒܬ ܥܒܕܚ ܠܗ ܒܕܠ ܕܐܡܪܢܝ ܙܠܡܐ ܬܘ، ܒܬ ܥܒܕܚ ܠܗ ܐܠܦ ܐܢܐ. ܝܥܢܝ ܩܢܘܢܐ ܕܬܪܝ، ܦܠܚܢܐ ܦܝܫܐ ܦܠܚܢܐ. ܡܐ ܥܒܕ ܠܢ ܡܘܚܒ̈ܝ؟ ܥܒܕ ܠܢ ܐܘܠ ܐܬܘܬܐ ܙܩܦܐ، ܘܕܬܪܝ ܫܠܝܬܐ، ܘܕܬܠܬܐ ܙܩܦܐ. ܐܘܐ ܐܝܟܐ ܗܘܐ؟ ܩܢܘܢܐ ܕܢܩܒܐ ܥܠܝܗܘܢ. ܩܢܘܢܐ ܕܢܩܒܐ ܥܠܝܗܘܢ ܡܢ ܬܠܬ ܐܬܘ̈ܬܐ، ܘܩܕܡܝܬܐ ܩܡ ܥܒܕܚ ܠܗ ܙܩܦܐ، ܘܕܬܠܬܐ ܩܡ ܥܒܕܚ ܙܩܦܐ، ܘܬܪܝ ܦܝܫܠܗ ܫܠܝܬܐ. ܙܝܕܢ ܡܙܝܕ ܠܢ ܙܒܢܐ ܕܕܥܒܪ ܦܝܫܠܗ ܦܠܚܢܐ. ܦܝܫܠܗ ܦܠܚܢܐ. ܒܬ ܥܒܕܚ ܢܝ ܦܠܚܢܐ، ܒܬ ܥܒܕܢ ܠܗ ܛܐ ܣܓܝܐܢܝܐ. ܦܠܚܢܐ ܒܬ ܥܒܕܢ ܠܗ ܛܐ ܣܓܝܐܢܝܐ. ܦܝܫܐ ܦܠܚܝܢܢ. ܦܠܚܝܢܢ. ܣܓܝܐܢܝܐ ܡܢ ܕܦܠܚܢܐ ܦܝܫܐ ܦܠܚܝܢܢ. ܠܙܡ ܝܕܥܢ ܡܐܝܟܐ ܐܝܐ ܦܠܚܢܐ ܕܐܟܝ ܦܝܫܠܗ ܣܓܝܐܢܝܐ ܒܩܢܘܢܐ. ܩܢܘܢܐ ܕܐܟܝ ܝܠܗ؟ ܩܢܘܢܐ ܡܘܚܒ̈ܝ ܝܠܗ ܒܐܡܪܐ، ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ، ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ ܝܘܕ ܙܝܕܢ ܢܘܢ ܦܬܚܐ. ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ ܝܘܕ ܙܝܕܢ ܢܘܢ ܦܬܚܐ، ܐܘܐ ܦܝܫܠܗ ܣܓܝܐܢܝܐ ܡܢ ܕܡܐ ܡܢܕܝ؟ ܡܢ ܦܠܚܢܐ. ܣܓܝܐܢܝܐ ܡܢ ܕܦܠܚܢܐ. ܒܬ ܥܒܕܢ ܐܝܐ ܚܕܢܝܐ ܢܩܒܬܢܝܐ، ܒܬ ܥܒܕܢ ܠܗ ܣܓܝܐܢܝܐ ܢܩܒܬܢܝܐ. ܡܐ ܦܝܫܐ ܡܘܚܒ̈ܝ؟ ܦܝܫܐ ܦܠܚܢܢ. ܦܠܚܢܢ. قاعدة، ܟܠ ܡܢܕܝ ܒقاعدة، ܠܐ ܡܟܣ ܓܢܢ ܥܒܕܚ ܠܗ. ܕܐܟܝ ܝܠܗ؟ ܩܢܘܢܐ ܕܢܩܒܐ ܥܠܝܗܘܢ ܙܝܕܢ، ܐܝܐ ܐܡܪܢ ܝܘܕ ܘܢܘܢ، ܐܝܐ ܦܝܫܐ ܒܣ ܩܢܘܢܐ ܕܢܩܒܐ ܥܠܝܗܘܢ ܙܝܕܢ ܢܘܢ ܦܬܚܐ ܠܢܘܢ. ܢܘܢ ܦܬܚܐ ܠܢܘܢ ܦܝܫܐ ܡܐ ܡܢܕܝ؟ ܦܝܫܐ ܣܓܝܐܢܝܐ. ܐܘ ܢܩܒܬܢܝܐ ܡܢ ܕܦܠܚܝܢܢ ܦܝܫܐ ܦܠܚܢܢ. ܦܠܚܢܢ. ܒܣ ܡܐ ܡܘܙܝܕ ܠܢ ܐܒܕܝܐ ܡܘܚܒ̈ܝ؟ ܡܘܙܝܕ ܠܢ ܐܒܕܝܐ ܢܘܢ ܦܬܚܐ ܠܢܘܢ، ܩܢܘܢܐ ܕܢܩܒܐ ܥܠܝܗܘܢ ܙܝܕܢ ܢܘܢ ܦܝܫܠܗ ܣܓܝܐܢܝܐ ܡܢ ܕܦܠܚܢܐ. ܣܓܝܐܢܝܐ ܡܢ ܕܦܠܚܢܐ. ܕܝܐ ܒܬ ܥܒܕܚ ܢܝ ܦܠܚܢܐ، ܦܠܚܢܐ ܦܝܫܠܗ ܦܠܚܢܐ. ܦܝܫܠܗ ܦܠܚܢܐ. ܦܠܚܝܢܢ، ܣܓܝܐܢܝܐ ܡܢ ܕܦܠܚܢܐ ܦܝܫܠܗ ܦܠܚܝܢܢ، ܘܣܓܝܐܢܝܐ ܡܢ ܕܦܠܚܢܐ ܦܝܫܠܗ ܦܠܚܢܢ. ܦܠܚܢܢ. ܦܠܚܢܢ، ܦܠܚܐ ܙܩܦܐ، ܡܘܚܒ̈ܝ ܦܚܠܬܐ ܙܩܦܐ، ܐܦ ܐܝܐ ܙܩܦܐ ܦܝܫܐ ܦܠܚܢܢ. ܦܝܫܐ ܦܠܚܢܢ. ܩܢܘܢܐ ܕܢܩܒܐ ܦܠܚܢܢ. ܐܝܐ ܕܝܐ ܒܬ ܥܒܕܚ ܢܝ ܟܠ ܚܕ ܫܘܦܐ ܕܝܗ، ܫܘܦܐ ܕܦܠܚܢܐ. ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܙܒܢܐ ܕܕܥܒܪ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܫܘܦܐ ܕܦܠܚܢܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦ ܙܒܢܐ ܕܩܐܡ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܒܬ ܥܒܕܚ ܢܝ ܫܘܦܐ ܕܦܠܚܢܐ. ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܙܒܢܐ ܕܕܥܒܪ. ܠܐ ܡܟܣ ܓܢܝ، ܙܒܢܐ ܕܕܥܒܪ. ܟܠ ܡܢܕܝ ܒܩܢܘܢܐ ܝܠܗ، ܟܠܗ ܒقاعدة. ܙܒܢܐ ܕܩܐܡ ܦܪܨܘܦܐ ܩܕܡܝܐ ܢܩܒܬܢܝܐ، ܚܕܢܝܐ ܢܩܒܬܢܝܐ. ܡܕܝܢ ܛܐ امتحان ܛܠܘܟ ܬܡܪܢ ܙܒܢܐ ܕܩܐܡ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ فراغ. ܡܐ ܒܕܪܬ ܓܘ ܕܝܗ ܡܘܚܒ̈ܝ؟ ܝܠܗ ܒܕܪܬ ܓܘ ܕܝܗ ܦܠܚܝܢܢ. ܝܠܗ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ. ܡܐܝܟܐ ܝܕܥ ܠܝ؟ ܝܕܥ ܠܝ ܩܢܘܢܐ ܕܕܟܪܐ ܥܠܝܗܘܢ ܙܝܕܢ ܝܘܕ، ܙܝܕܢ ܝܘܕ، ܙܝܕܢ ܢܘܢ ܦܬܚܐ ܠܢܘܢ. ܬܡܪܢ ܛܠܘܟ ܚܢܚ ܠܚܪܬܐ ܛܐ امتحان ܡܘܚܒ̈ܝ. ܙܒܢܐ ܕܩܐܡ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܢܩܒܬܢܝܐ فراغ. ܐܢܐ ܡܕܝܢܘܟ ܐܢܐ ܐܪܒܥܐ: ܦܠܚܢܐ، ܦܠܚܢܐ، ܦܠܚܝܢܢ، ܦܠܚܢܢ. ܦܠܚܢܢ. ܐܝܢܝ ܒܕܪܬ ܓܘ ܕܝܗ؟ ܒܕܪܬ ܦܠܚܢܢ. ܛܡܐ ܣܓܝܐܢܝܐ ܢܩܒܬܢܝܐ، ܩܢܘܢܐ ܕܢܩܒܐ ܥܠܝܗܘܢ ܦܠܚܐ، زائدا ܢܘܢ ܦܬܚܐ ܠܢܘܢ ܦܝܫܐ ܐܝܐ ܕܪܚ ܢܝ فراغ ܕܝܠܗ ܕܘܙ. ܐܝܐ خطوة ܩܕܡܝܐ ܦܪܩ ܠܢ ܡܢܗ ܕܝܗ، ܒܬ ܐܬܚ ܢܝ ܠܦܪܨܘܦܐ ܬܪܝܢܐ. ܦܪܨܘܦܐ ܬܪܝܢܐ ܡܐ ܝܠܗ ܡܪܢ ܒܒܝ؟ ܗܘܠ ܡܪܐ ܐܝܐ ܕܡܪܗ ܗܘܐ ܠܢ ܙܒܢܐ ܕܥܒܪ، ܒܬ ܐܬܚ ܢܝ ܠܙܒܢܐ ܕܩܐܡ. ܙܒܢܐ ܕܥܒܪ ܡܪܐ ܛܠܢܝ ܒܬ ܗܘܐ ܠܘܟ ܫܠܝܬܐ ܒܬܘ. ܐܟܐ ܒܬ ܗܘܐ ܠܘܟ ܫܠܝܬܐ ܒܬܘ، ܐܝܐ ܙܒܢܐ ܕܥܒܪ. ܐܚܢܝ ܕܝܗ ܒܬ ܐܬܚ ܢܝ ܙܒܢܐ ܕܩܐܡ، ܡܐ ܡܢܕܝ ܝܠܗ؟ ܒܬ ܐܬܚ ܢܝ ܩܢܘܢܐ ܕܕܟܪܐ ܥܠܝܗܘܢ ܦܝܫܐ ܦܠܚ. ܦܠܚ. ܚܕ ܦܫܡܐ ܣܘܝܣܐ ܒܬ ܥܒܕܚ ܠܗ ܬܐ ܙܒܢܐ ܕܩܐܡ ܡܐ ܦܝܫܐ، ܦܠܚ. ܦܠܚ ܐܢܬ. ܦܠܚ ܐܢܬ. ܐܝܐ ܦܝܫܐ ܡܐ ܡܢܕܝ؟ ܦܝܫܐ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ. ܕܐܟܝ ܡܕܝܐ ܠܝ؟ ܐܡܪܢ ܐܟܐ ܩܢܘܢܐ ܕܕܟܪܐ ܥܠܝܗܘܢ ܝܬܐ ܡܢ ܬܠܬܐ ܐܬܘܬ̈ܐ، ܐܢܐ ܬܠܬܐ ܐܬܘܬ̈ܐ ܡܘܚܒ̈ܝ. ܐܡܪܢ أول بداية ܕܝܗ ܗܘܝܐ ܙܩܦܐ، ܐܝܐ ܙܩܦܐ. ثاني واحد ܐܡܪܢ ܗܘܝܐ ܙܠܡܐ ܝܢ ܦܬܚܐ، ܗܘܠܗ ܦܬܚܐ ܝܠܗ ܐܟܐ ܐܕܝܕܐ، ܒܣ ܐܟܐ ܝܡ ܕܐܢܐ ܕܝܐ ܕܝ ܦܬܚܐ، أكثرية ܙܠܡܐ ܝܠܗ، ܘܕܬܠܬܐ ܝܠܗ ܫܠܝܬܐ. زائدا ܐܗܐ ܝܠܗ ܫܘܦܐ ܕܝܗ ܦܪܨܘܦܐ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ ܡܬܘܠܗ ܬܐ ܕܦܝܫܐ ܙܒܢܐ ܕܩܐܡ. ܬܐ ܕܦܝܫܐ ܙܒܢܐ ܕܩܐܡ ܦܝܫܐ ܦܠܚ ܐܢܬ. ܦܠܚ ܐܢܬ. ܕܝܗ ܐܝܐ ܦܠܚ ܐܢܬ ܡܘܚܒ̈ܝ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܙܒܢܐ ܕܩܐܡ، ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܬܐ امتحان ܕܐܟܝ ܡܕܝܢܘܟ ܡܘܚܒ̈ܝ؟ ܕܐܡܪܢ ܛܠܘܟ ܙܒܢܐ ܕܩܐܡ، ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ فراغ. ܐܝܢܝ ܕܪܬܟ فراغ؟ ܕܪܬܟ فراغ ܦܠܚ ܐܢܬ. ܐܘ ܡܕܝܢܐ ܬܐ امتحان ܢܩܒܬܢܝܐ ܡܢ ܦܠܚ ܐܢܬ ܡܐ ܦܝܫܐ ܡܘܚܒ̈ܝ؟ ܢܩܒܬܢܝܐ لازم ܝܦܢ ܥܒܕܢ ܢܩܒܬܢܝܐ ܡܢ ܚܕܢܝܐ ܬܐ ܚܕܢܝܐ ܘܡܢ ܣܓܝܐܢܝܐ ܬܐ ܣܓܝܐܢܝܐ. ܡܢ مفرد مذكر مؤنث ܥܒܕܢ ܬܐ مفرد مذكر ܠܐ ܗܘܝܐ رأسا ܐܣܩܢ ܬܪܝ درجة ܠܚܕܐ، لازم ܝܦܐ خطوة خطوة ܐܣܩܢ ܬܐ ܕܘܙ ܦܠܚܢ ܒܕܝܗ. ܬܐ ܢܩܒܬܢܝܐ ܡܢ ܦܠܚ ܐܢܬ ܡܐ ܦܝܫܐ؟ ܩܢܘܢܐ ܕܢܩܒܐ ܥܠܝܗܘܢ ܡܘܚܒ̈ܝ. ܩܢܘܢܐ ܕܢܩܒܐ ܦܠܚ ܦܝܫܐ ܦܠܚܐ. ܦܠܚܐ ܕܐܟܝ ܡܕܝܐ ܠܝ؟ ܐܡܪܝ ܛܠܘܟ ܙܩܦܐ أول وثالث ܕܝܗ ܙܩܦܐ وثاني ܕܝܗ ܫܠܝܬܐ، زائدا ܐܗܐ ܩܢܘܢܐ ܕܢܩܒܐ ܥܠܝܗܘܢ. ܦܠܚ ܘܚܠܦܫܡܐ ܡܦܪܫܐ ܡܕܝܢܐ ܪܫܐ ܕܝܗ ܒܣ ܬܐ ܕܦܝܫܐ ܛܒܠܬܐ ܦܠܚܐ ܐܢܬ. ܦܠܚ ܐܢܬ ܡܘܚܒ̈ܝ ܦܝܫܠܗ ܦܠܚܐ ܐܢܬ. ܕܐܟܝ ܦܝܫܠܗ ܦܠܚܐ ܐܢܬ؟ ܩܢܘܢܐ ܕܢܩܒܐ ܥܠܝܗܘܢ زائدا ܐܢܬ ܦܝܫܠܗ ܢܩܒܬܢܝܐ. ܫܘܦܐ ܕܝܗ ܡܘܚܒ̈ܝ ܕܐܟܝ ܝܠܗ؟ ܝܠܗ ܙܒܢܐ ܕܩܐܡ، ܦܪܨܘܦܐ ܬܪܝܢܐ ܚܕܢܝܐ ܢܩܒܬܢܝܐ. ܝܠܗ ܙܒܢܐ ܕܩܐܡ، ܦܪܨܘܦܐ ܬܪܝܢܐ ܚܕܢܝܐ ܢܩܒܬܢܝܐ. ܐܝܐ ܬܪܝ ܐܢܐ ܕܝܗ ܒܬ ܐܬܚ ܢܝ ܣܓܝܐܢܝܐ ܡܢ ܦܠܚ ܐܢܬ ܡܐ ܦܝܫܐ؟ ܦܝܫܐ ܦܠܚܝܬܘܢ. ܦܠܚܝܬܘܢ. ܕܐܟܝ ܦܝܫܠܗ ܦܠܚܝܬܘܢ ܡܘܚܒ̈ܝ؟ ܒܩܢܘܢ. ܩܢܘܢ ܕܐܟܝ ܦܝܫܠܗ؟ ܦܠܚ ܝܠܗ ܩܢܘܢܐ ܕܕܟܪܐ، ܐܦ ܐܝܐ ܦܠܚ ܦܝܫܐ ܩܢܘܢܐ ܕܕܟܪܐ. زائدا ܝܘܕ ܘܬܘ ܘܘ ܢܘܢ. ܕܐܡܪܚ ܢܝ ܝܘܕ زائدا ܬܘ ܘܘ ܢܘܢ. ܐܝܐ ܦܝܫܐ ܡܐ ܡܢܕܝ ܡܘܚܒ̈ܝ؟ ܦܝܫܐ ܕܟܪܢܝܐ ܣܓܝܐܢܝܐ، ܕܟܪܢܝܐ ܣܓܝܐܢܝܐ. ܩܢܘܢܐ ܕܕܟܪܐ ܥܠܝܗܘܢ زائدا ܝܘܕ زائدا ܬܘ ܘܘ ܢܘܢ. ܐܝܐ ܦܝܫܐ ܣܓܝܐܢܝܐ. ܠܐ ܡܟܣ ܓܢܝ ܡܬܘܢܐ، ܟܠ ܡܢܕܝ ܝܦܠܐ ܬܚܡܢܬܐ، ܝܦܠܐ ܗܙܪܐ ܡܘܚܒ̈ܝ. ܕܝܗ ܦܠܚܝܬܘܢ ܒܬ ܥܒܕܢ ܢܩܒܬܢܝܐ ܝܢ ܦܠܚܐ ܐܢܬ ܒܬ ܥܒܕܢ ܣܓܝܐܢܝܐ. ܐܢܐ ܗܕܟܐ ܡܕܝܢܐ امتحان ܥܒܕ ܠܗ ܠܝ ܚܕܢܝܐ، ܥܒܕ ܠܗ ܠܝ ܣܓܝܐܢܝܐ، ܣܓܝܐܢܝܐ ܥܒܕ ܠܗ ܠܝ ܚܕܢܝܐ، ܘܗܕܟܐ أسئلة ܡܕܝܢܐ. ܦܠܚܝܬܘܢ ܕܟܪܢܝܐ ܝܠܗ، ܥܒܕ ܠܗ ܠܝ ܢܩܒܬܢܝܐ، ܝܢ ܦܠܚܐ ܐܢܬ ܥܒܕ ܠܗ ܠܝ. ܐܢܐ ܕܝ ܒܬ ܐܬܢ ܕܐܟܝ ܒܬ ܥܒܕܢ، ܝܢ ܠܐ ܡܗܙܪܢ ܗܢܐ رأسا ܒܬ ܐܬܢ ܩܢܘܢܐ ܕܢܩܒܐ ܥܠܝܗܘܢ ܡܐ ܡܢܕܝ ܝܗܘܐ؟ ܝܗܘܐ ܦܠܚܐ. زائدا ܬܝܢ. ܕܐܟܝ ܡܕܝܐ ܠܝ ܦܠܚܐ؟ ܐܡܝܪܝ ܛܠܝܟܘܢ ܡܢ ܬܠܬ ܐܬܘ̈ܬܐ، ܐܬܘܬܐ ܩܕܡܝܬܐ ܝܠܗ ܙܩܦܐ، ܘܐܬܘܬܐ ܕܬܠܬܐ ܝܠܗ ܙܩܦܐ، ܘܕܬܪܝ ܝܠܗ ܫܠܝܬܐ ܦܝܫܐ ܦܠܚܐ. زائداً ܬܝܢ، ܝܥܢܝ ܩܢܘܢܐ ܕܢܩܒܐ ܥܠܝܗܘܢ زائداً ܬܝܢ، ܐܝܐ ܦܝܫܐ ܛܐ ܢܩܒܬܢܝܐ ܣܓܝܐܢܝܐ ܦܪܨܘܦܐ ܬܪܝܢܐ. ܦܪܨܘܦܐ ܬܪܝܢܐ. ܐܘܐ ܡܢ ܕܘܓܝ ܦܪܩ ܠܝ، ܒܣ ܩܕܡ ܕܦܪܩܢ ܕܐܡܪܢ ܛܠܝܟܘܢ ܡܘܚܒ̈ܝ ܫܘܦܐ ܕܐܢܐ ܡܐ ܡܢܕܝ ܝܠܗ، ܦܠܚܝܬܘܢ ܫܘܦܐ ܕܝܗ ܡܐ ܡܢܕܝ ܝܠܗ، ܝܠܗ ܙܒܢܐ ܕܩܐܡ ܦܪܨܘܦܐ ܬܪܝܢܐ، ܠܐ ܝܘܢ ܟܣ ܓܢܝ ܡܐ، ܣܓܝܐܢܝܐ ܕܟܪܢܝܐ. ܛܐ امتحان ܕܐܟܝ ܡܕܥܢܘܟ ܡܘܚܒ̈ܝ، ܕܐܡܪܢ ܙܒܢܐ ܕܩܐܡ ܦܪܨܘܦܐ ܬܪܝܢܐ ܣܓܝܐܢܝܐ ܢܩܒܬܢܝܐ، ܡܐ ܒܕܪܬ فراغ؟ ܒܕܪܬ فراغ ܡܘܚܒ̈ܝ ܦܠܚܬܢ. ܗܪ ܗܕܟ ܡܘܚܒ̈ܝ ܒܬ ܐܬܚ ܢܝ ܦܪܨܘܦܐ ܬܠܝܬܝܐ ܝܠܗ ܩܢܘܢܐ ܕܕܟܪܐ ܥܠܝܗܘܢ. ܩܢܘܢܐ ܕܕܟܪܐ ܥܠܝܗܘܢ ܦܝܫܐ ܦܠܚ. ܩܢܘܢܐ ܕܕܟܪܐ ܥܠܝܗܘܢ ܒܣ ܦܝܫܐ ܦܠܚ. ܩܢܘܢܐ ܕܕܟܪܐ ܥܠܝܗܘܢ ܦܝܫܐ ܦܠܚ، ܐܡܝܪܝ ܛܠܝܟܘܢ ܝܕܥܝܐ ܡܢ ܬܠܬ ܐܬܘ̈ܬܐ، ܐܬܘܬܐ ܩܕܡܝܬܐ ܙܩܦܐ، ܐܬܘܬܐ ܬܪܝ ܙܠܡܐ، ܝܢ ܦܬܚܐ، ܘܡܢ ܒܬܪ ܡܢ ܕܝܗ ܘܕܬܠܬܐ ܝܠܗ ܫܠܝܬܐ. ܐܘܐ ܝܠܗ ܫܘܦܐ ܕܝܗ ܕܦܠܚ، ܝܠܗ ܫܘܦܐ ܬܠܝܬܝܐ. ܝܕܥܝܐ ܡܢ ܬܠܬ ܐܬܘ̈ܬܐ ܡܘܚܒ̈ܝ، ܐܬܘܬܐ ܩܕܡܝܬܐ ܙܩܦܐ، ܘܐܬܘܬܐ ܬܪܝ ܙܠܡܐ، ܘܡܢܗ ܡܢ ܬܠܬܐ ܫܠܝܬܐ، ܝܢ ܐܬܘܬܐ ܕܬܪܝ ܦܬܚܐ. ܦܠܚ ܐܘܐ ܝܠܗ ܩܢܘܢܐ ܕܕܟܪܐ. ܩܢܘܢܐ ܕܕܟܪܐ. ܐܘܐ ܒܬ ܥܒܕܢ ܢܩܒܬܢܝܐ، ܒܬ ܥܒܕܢ ܩܢܘܢܐ ܕܕܟܪܐ ܦܠܚ ܦܝܫܐ ܦܠܚܐ. ܦܠܚܐ ܕܐܟܝ ܥܒܝܕܐ ܠܝ ܡܘܚܒ̈ܝ ܠܐ ܡܟܣ ܓܢܝ، ܝܠܗ بداية الكلمة ܙܩܦܐ، أول ܐܬܘܬܐ ܙܩܦܐ وثالث ܐܬܘܬܐ ܙܩܦܐ، ܘܬܪܝ ܫܠܝܬܐ ܦܝܫܐ ܩܢܘܢܐ ܕܢܩܒܐ ܥܠܝܗܘܢ. ܥܕܢܐ ܕܝܦܢ ܥܒܕܢ ܙܒܢܐ ܕܩܐܡ، ܙܒܢܐ ܕܩܐܡ ܦܪܨܘܦܐ ܬܠܝܬܝܐ ܢܩܒܬܢܝܐ، لازم ܝܦܐ ܡܬܒܢ بداية الكلمة، أول ܐܬܘܬܐ ܙܩܦܐ، وثالث ܐܬܘܬܐ ܙܩܦܐ، ܘܐܬܘܬܐ ܕܬܪܝ ܫܠܝܬܐ. ܡܘܚܒ̈ܝ، ܕܝܗ ܒܬ ܐܬܚ ܢܝ ܦܠܚ ܒܬ ܥܒܕܢ ܣܓܝܐܢܝܐ. ܦܠܚ ܒܬ ܥܒܕܢ ܣܓܝܐܢܝܐ. ܦܠܚܝܢܢ. ܦܝܫܐ ܦܠܚܝܢܢ. ܦܝܫܐ ܦܠܚܝܢܢ. ܦܠܚ، ܦܠܚܐ، ܦܝܫܐ ܦܠܚܝܢ. ܦܝܫܐ ܦܠܚܝܢ. ܦܝܫܐ ܦܠܚܝܢ. ܕܐܟܝ ܦܝܫܠܗ ܦܠܚܝܢ ܡܘܚܒ̈ܝ؟ ܩܢܘܢܐ ܕܢܩܒܐ زائداً ܝܘܕ ܝܢ. ܩܢܘܢܐ ܕܢܩܒܐ زائداً ܝܢ. ܐܟܐ ܡܐ ܥܒܕ ܠܢ ܡܢ ܕܥܒܪ ܥܒܝܕܐ ܠܢ ܩܐܡ، ܘܘ ܡܘܫܝܦܐ ܠܢ، ܐܝ ܕܐܡܪ ܠܢ ܘܘ ܕܪܒܐ ܡܘܫܝܦܐ ܠܢ، ܥܒܕ ܠܢ ܩܢܘܢ ܢܩܒܐ زائداً ܝܢ، ܦܝܫܠܗ ܦܪܨܘܦܐ ܬܠܝܬܝܐ. ܦܝܫܠܗ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܦܠܚܢ ܩܢܘܢܐ ܕܢܩܒܐ ܥܠܝܗܘܢ زائداً ܝܢ. لازم ܐܟܐ ܝܦܐ ܝܕܥܚ ܢܝ، ܐܟܐ ܝܠܗ ܝܢ زائد، ܩܢܘܢ ܕܢܩܒܐ، ܩܢܘܢ ܕܕܟܪܐ زائداً ܝܢ، ܦܝܫܠܗ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܚܕܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. ܒܬ ܐܬܚ ܢܝ ܐܝܐ ܦܠܚܝܢ ܒܬ ܥܒܕܚ ܠܗ ܢܩܒܬܢܝܐ. ܦܠܚܢ، ܦܝܫܠܗ ܦܠܚܢ، ܦܠܚܢ. ܡܐ ܥܒܕ ܠܢ؟ ܩܢܘܢܐ ܕܢܩܒܬܢܝܐ ܥܠܝܗܘܢ زائداً ܢܘܢ. ܩܢܘܢܐ ܕܢܩܒܬܢܝܐ ܥܠܝܗܘܢ زائداً ܢܘܢ. ܦܝܫܠܗ ܡܐ ܡܢܕܝ؟ ܦܝܫܠܗ ܦܪܨܘܦܐ ܬܠܝܬܝܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܢܩܒܬܢܝܐ. ܡܐ ܥܒܕ ܠܢ ܡܢ ܙܒܢܐ ܕܥܒܪ ܙܒܢܐ ܕܩܐܡ؟ ܝܘܕ ܫܠܝܬܐ، ܝܘܕ ܣܝܡܐ ܪܫܐ ܕܝܗ ܡܘܫܝܦܐ ܠܢ، ܡܘܙܝܕ ܠܢ ܩܢܘܢܐ ܕܢܩܒܐ ܥܠܝܗܘܢ ܕܝܗ ܡܢ ܬܠܬ حروف، ܡܢ ܬܠܬ ܐܬܘ̈ܬܐ، ܝܠܗ بداية الكلمة ܙܩܦܐ ونهاية ܕܝܗ ܙܩܦܐ وثاني ܫܠܝܬܐ زائداً ܝܘܕ ܡܫܝܦܚ ܠܗ، ܒܬ ܐܬܚ ܢܝ ܢܘܢ ܦܝܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܢܩܒܬܢܝܐ. ܒܒܝ، ܐܢܐ ܐܘܐ جدول ܐܢ ܝܠܦܝܬܘܢ ܠܗ ܘܐܢܐ خطوات ܐܢܐ ܐܡܪܝ، ܐܝ كلمة ܡܕܥܢܘܟ ܕܥܒܕܬ سرعة ܥܡ ܙܒܢܐ ܕܩܐܡ، نفس جدول ܝܠܗ. ܠܐ ܡܚܝܪ ܟܡ ܡܢܕܝ ܓܘ ܕܝܗ، ܕܝܗ ܒܬ ܐܚܢܝ ܐܝܬܠܢ كلمة ܐܟܠ. كلمة ܐܟܠ ܕܥܒܕܢ ܠܗ ܣܘܪܥܦܐ ܥܡ ܙܒܢܐ ܕܩܐܡ. ܐܟܠ ܦܝܫܐ ܐܟܠܢܐ، ܦܝܫܐ ܐܟܠܢܐ، ܐܟܠܝܢܢ، ܐܟܠܢܢ. ܐܟܠ ܐܢܬ، ܐܟܠܐ ܐܢܬ، ܐܟܠܝܬܘܢ، ܐܟܠܬܝܢ، ܐܟܠ، ܐܟܠܐ، ܐܟܠܝܢ، ܐܟܠܢ. ܡܐ تغيير ܓܘ ܕܐܝܐ ܟܠܗ؟ ܒܣ تغيير ܡܪܝ ܛܠܘܟ قانون ܕܕܟܪܐ ܥܠܝܗܘܢ ܦܬܚܐ ܝܢ ܙܠܡܐ. ܐܟܐ ܐܝܬܠܢ ܦܬܚܐ ܘܐܟܠ ܐܝܬܠܢ ܙܠܡܐ. ܐܟܠ ܐܝܬܠܢ ܙܠܡܐ، ܕܝܗ ܦܝܫܠܗ ܐܟܠܢܐ، ܐܟܠܢܐ، ܐܟܠܝܢܢ، ܐܟܠܢܢ، ܐܟܠ ܐܢܬ، ܐܟܠܐ ܐܢܬ، ܐܟܠܝܬܘܢ، ܐܟܠܬܝܢ، ܐܟܠ، ܐܟܠܐ، ܐܟܠܝܢ، ܐܟܠܢ. ܗܪ ܗܕܟ ܡܘܚܒ̈ܝ ܒܬ ܐܚܢܝ ܨܐܡܢܐ، صائم. ܦܥܠܐ صائم ܕܥܒܕܢ ܠܗ ܣܘܪܥܦܐ ܥܡ ܙܒܢܐ ܕܩܐܡ. ܦܥܠܐ ܟܪܝܗܐ صائم ܕܥܒܕܢ ܠܗ ܣܘܪܥܦܐ ܥܡ ܙܒܢܐ ܕܩܐܡ. نفس ܕܡܢܕܝ، ܚܕܢܝܐ، ܣܓܝܐܢܝܐ، ܕܟܪܢܝܐ، ܢܩܒܬܢܝܐ، ܕܟܪܢܝܐ، ܢܩܒܬܢܝܐ، ܬܠܡܕܝ ܦܪܨܘܦܐ. ܨܐܡܢܐ، ܙܩܦܐ ܒܙܠܡܐ ܒܫܠܝܬܐ ܢܐ. ܨܝܡܢܐ، ܨܝܡܢܐ، ܨܝܡܢܐ. ܨܝܡܝܢܢ، ܨܝܡܢܢ. ܨܐܡ ܐܢܬ، ܨܝܡܐ ܐܢܬ، ܨܝܡܝܬܘܢ، ܨܝܡܬܝܢ. ܨܐܡ، ܨܝܡܐ، ܨܝܡܝܢ، ܨܝܡܢ. ܗܕܟܐ ܒܬ ܥܒܕܚ ܠܗ ܣܘܪܥܦܐ ܥܡ ܙܒܢܐ ܕܥܒܪ، ܩܐܡ، ܒܬ ܥܒܕܚ ܠܗ ܥܡ ܙܒܢܐ ܕܩܐܡ. ܕܝܗ ܒܕܪܚ ܐܚܢܝ ܡܘܚܒ̈ܝ ܠܚܝܘܬܐ ܕܥܒܕܝܫܘܥ ܕܨܘܒܐ. ܣܒܒ ܗܘܚ ܡܠܘܙܐ ܒمواضيع ܪܒܐ، ܐܝܬܠܢ ܪܒܐ مواضيع ܥܒܕܢܐ ܟܐ ܝܡܝ ܠܗ، ܐܝܓܗ ܕܚܘܫܩܠ ܠܗ ܬܪܝ ܬܪܝ ܡܢ ܚܕܕܐ ܛܐ ܕܗܘܝܐ ܡܠܘܙܐ ܛܐ ܝܠܘܦܢ ܚܒܝܒ̈ܐ ܛܐ ܕܥܒܕܝ استفادة ܡܢ ܕܝܗ. ܡܘܚܒ̈ܝ ܕܝܗ ܒܬ ܐܬܚ ܐܚܢܝ ܠܥܒܕܝܫܘܥ ܨܘܒܐ. ܚܣܝܘܬܐ ܡܪܝ ܥܒܕܝܫܘܥ ܝܗܘܐ ܡܢ ܒܝܬܘܬܐ ܕܒܪܝܟܐ، ܝܗܘܐ ܒܪ ܒܪܝܟܐ. ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ. ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ. ܝܗܘܐ ܚܕ ܡܢ ܡܚܘܪ̈ܐ ܘܡܚܘܪ̈ܐ ܣܘܪܝܝܐ. ܦܝܫܠܗ ܗܘܝܐ ܦܠܓܐ ܕܕܪܐ ܬܠܬܥܣܝܪܝܐ. ܦܝܫܠܗ ܗܘܝܐ ܦܠܓܐ ܕܕܪܐ ܬܠܬܥܣܝܪܝܐ. ܚܣܝܘܬܐ ܡܪܝ ܥܒܕܝܫܘܥ ܨܘܒܐ ܦܝܫܠܗ ܣܝܡܐ ܠܕܪܓܐ ܕܡܝܛܪܦܘܠܝܛܐ ܫܝܚܪ ܘܠܘܕܐ ܕܥܪܒܝܐ ܫܢܬܐ ܕ1285 ܠܡܪܢ. ܦܝܫܠܗ ܣܝܡܐ ܚܣܝܘܬܐ ܡܝܛܪܦܘܠܝܛܐ، ܐܦܣܩܘܦܐ ܫܝܚܪ ܘܠܘܕܐ ܕܥܪܒܝܐ ܫܢܬܐ ܕ1285 ܠܡܪܢ. ܚܣܝܘܬܐ ܒܬܪ ܚܡܫܐ ܫܢ̈ܐ ܡܢ ܣܝܡܬܐ ܕܝܗ ܐܦܣܩܘܦܐ ܩܡ ܣܝܡܝ ܠܗ ܡܝܛܪܦܘܠܝܛܐ، ܩܡ ܣܝܡܝ ܠܗ ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ، ܐܝ ܫܢܬܐ ܕ1290 ܡܘܠܕܐ. ܡܫܘܢܐ ܠܗ ܡܢ ܕܐܗܐ ܥܠܡܐ ܚܣܝܘܬܐ ܡܪܝ ܥܒܕܝܫܘܥ ܫܢܬܐ ܕ1318. ܒܬܪ ܡܫܢܝܬܐ ܕܝܗ ܫܒܘܩ ܠܗ ܛܠܢ ܪܒܐ ܦܘܠܚܢ̈ܐ ܡܘܬܪ̈ܢܐ، ܘܚܕ ܡܢܝܗܝ ܝܗܘܐ ܦܫܩܬܐ ܠܟܬܒܐ ܩܕܝܫܐ، ܨܘܪܬ ܟܬܒܐ ܩܕܝܫܐ ܕܝܬܝܩܐ ܐܘ ܚܕܬܐ، أي كتاب المصور، كتاب المقدس المصور بعهدي القديم والجديد. ܗܪ ܗܕܟ ܪܒܐ ܦܘܠܚܢ̈ܐ ܡܘܬܪ̈ܢܐ، ܗܪ ܗܕܟ ܪܒܐ ܦܘܠܚܢ̈ܐ ܡܘܬܪ̈ܢܐ، ܘܐܝܬ ܗܘܐ ܠܗ ܚܕ إدارة ܡܥܓܒܢܬܐ، ܚܕ ܡܕܒܪܢܝܬܐ ܡܥܓܒܢܬܐ، ܘܗܪ ܗܕܟ ܐܝܬ ܗܘܐ ܠܗ ܪܒܐ ܡܘܫܚܬܐ، ܪܒܐ ܡܘܫܚܬܐ ܐܝܬ ܗܘܐ ܠܗ، ܪܒܐ ܡܘܫܚܬܐ، ܟܬܒܐ ܕܡܘܫܚܬܐ. ܒܦܘܠܚܢ̈ܐ ܘܒܡܛܘܝܬ̈ܐ ܩܡ ܟܢܝ ܠܗ ܠܣܘܪܝܝܐ، ܒܠܫܢܐ ܣܘܪܝܝܐ، ܩܡ ܟܢܝ ܠܗ ܣܘܪܝܝܐ ܒܠܫܢܐ ܣܘܪܝܝܐ ܟܢܪܐ ܕܪܘܚܐ. ܩܡ ܟܢܝ ܠܗ ܒܦܪܕܝܣܐ ܕܥܕܢ ܦܚܠܬܐ، ܩܡ ܩܢܝ ܠܗ، ܩܡ ܐܡܪܝ ܠܗ ܦܪܕܝܣܐ ܕܥܕܢ. ܘܡܘܬܒ ܠܗ ܚܕ ܡܫܘܚܬܐ ܒܘܬ ܫܡܐ ܕܢܝܣܢ ܝܪܚܐ ܕܗܒܒ̈ܐ. ܡܘܚܒ̈ܝ، ܦܠܓܐ ܕܡܨܥܬ ܕܪܐ ܬܠܬܥܣܝܪܝܐ ܦܝܫܠܗ ܡܘܬܒܐ ܡܪܝ ܥܒܕܝܫܘܥ ܨܘܒܐ، ܚܕ ܢܡܘܣܐ ܩܐ ܥܕܬܐ ܕܝܢ. ܘܡܢ ܦܠܓܐ ܕܕܪܐ ܬܠܬܥܣܝܪܝܐ، ܐܝ ܕܝܗܘܐ ܝܘܒܠܐ ܛܠܘܡܝܐ، ܝܘܒܠܐ ܕܦܠܫܐ ܕܝܡܪܝ ܠܗ ركود بعربي، ܡܨܐ ܠܗ ܡܬܒ ܠܗ ܚܕ ܢܡܘܣܐ. ܗܠ ܕܝܗ ܐܚܢܢ ܗܘܚ ܒܪܚܫܐ ܠܗܘ ܢܡܘܣܐ ܟܥܕܬܢܐܝܬ. ܐܝܕܢ، ܦܘܠܚܢܐ ܕܝܠܗ ܝܗܒܠܢ ܡܪܝ ܥܒܕܝܫܘܥ، ܝܗܘܐ ܚܕ ܦܘܠܚܢܐ ܒܘܬ ܚܘܒܐ، ܒܘܬ ܐܝܩܪܐ، ܒܘܬ ܗܕܟ ܩܡ ܐܡܪܝ ܠܗ ܦܪܕܝܣܐ ܕܥܕܢ. ܥܒܕܝܫܘܥ ܨܘܒܐ ܦܝܫܠܗ ܡܝܛܪܦܘܠܝܛܐ ܕܨܘܒܐ ܘܕܐܪܡܝܢܝܐ، ܫܢܬܐ ܕ1902، ܝܗܘܐ ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ، ܕܦܝܫܠܗ ܣܝܡܐ ܓܘ ܕܫܝܚ ܪܘܕܦܐ ܕܥܪ̈ܒܝܐ ܫܢܬܐ ܕ1285، ܘܗܪ ܗܕܟ ܡܫܘܢܐ ܠܗ ܡܢ ܕܐܗܐ ܥܠܡܐ ܫܢܬܐ ܕ1300 ܡܘܠܕܐ، ܫܢܬܐ ܕ1318 ܡܘܠܕܐ، ܘܫܒܘܩ ܠܗ ܒܬܪ ܡܢܗ ܪܒܐ ܦܘܠܚܢ̈ܐ. ܐܘ ܩܕܡܝܬܐ ܝܗܘܐ ܦܘܫܩܬܐ ܟܬܒܐ ܕܨܘܪܬ ܕܥܕܬܐ ܕܥܬܝܩܬܐ ܐܦ ܚܕܬܐ، ܘܗܪ ܗܕܟ ܐܝܬ ܗܘܐ ܠܗ ܚܕ ܡܕܒܪܢܝܬܐ ܬܡܝܗܬܐ ܡܥܓܒܢܬܐ، ܘܗܪ ܗܕܟ ܐܝܬ ܗܘܐ ܠܗ ܟܬܒܐ ܕܡܘܫܚܬܐ، ܟܬܒܐ ܕܡܘܫܚܬܐ، ܟܬܒܐ ܕܡܘܫܚܬܐ، ܘܩܡ ܩܪܝ ܠܗ ܣܘܪܝܝܐ ܦܪܕܝܣܐ ܕܥܕܢ، ܩܡ ܩܪܝ ܠܗ ܦܪܕܝܣܐ ܕܥܕܢ. ܐܢܐ سؤال ܕܡܕܝܢ ܐܟܐ ܕܐܡܪܢ ܛܠܝܟܘ، ܙܒܢܐ ܕܡܢ ܟܠ ܙܒܢ ܢܨܚ، ܪܡܙ ܠܝ ܒܫܬܩܐ ܕܐܫܒܚ. ܡܢ ܐܡ ܡܪܗܢܐ ܒܝܬܐ؟ ܐܡ ܡܪܗܢܐ ܒܝܬܐ ܥܒܕܝܫܘܥ ܨܘܒܐ. ܐܡܬ ܐܬܝܠܬ ܡܨܥܬ ܕܪܐ ܬܠܬܥܣܝܪܝܐ. ܘܐܡܬ ܡܝܬ ܒܫܢܬܐ ܕ1318 ܡܘܠܕܐ. ܡܐ ܦܝܫܠܗ ܩܪܝܐ ܥܒܕܝܫܘܥ ܨܘܒܐ ܒܠܫܢܐ ܣܘܪܝܝܐ؟ ܦܝܫܠܗ ܩܪܝܐ ܥܒܕܝܫܘܥ ܨܘܒܐ ܒܦܪܕܝܣܐ ܕܥܕܢ. ܘܟܬܘ ܬܪܝܢ ܒܬ̈ܐ ܐܚܪ̈ܢܐ ܡܢ ܕܐܗܐ ܡܫܘܚܬܐ. ܟܬܘ ܬܪܝܢ ܒܬ̈ܐ ܐܚܪ̈ܢܐ ܡܢ ܕܐܗܐ ܡܫܘܚܬܐ. ܬܗܘܝܬܘܢ ܒܣܝܡܐ ܪܒܐ ܠܡܫܡܥܬܘܟܘܢ ܘܗܘܝܬܘܢ ܒܣܝܡܐ ܪܒܐ.